ဒီတော့ကဲကိုရဲစုံနိုင်ကိုရဲစုံနိုင်ဟာကုမ္ပဏီတစ်ခုရဲ့အမ်ဒီဖြစ်တယ်ဆိုတာကျွန်တော်သိတယ်ကိုရဲစုံနိုင်လူလူကြီးလူကောင်းတယောက်က ကိုယ့်ရဲ့စနီးဖြစ်တဲ့မေချောခံကိုတတ်ရတဲ့အကြောင်းရင်းနဲ့ပတ်သက်ပြီးဒေးစိတ်တည်ကြမှာတတ်နိုင်ဆုံးနဲ့အမှန်ကန်ဆုံးဖြစ်အောင်ပြောပြပေးပါကျွန်တော်ရဲ့ဇနီးကိုအရန်ချစ်ပါတယ်ကျွန်တော်ရဲ့အတွင်းရေးမှုတစ်ယောက်လေ ကျွန်တော်ရဲ့ကုမ္ပဏီကိစ္စအဝဝမှာအရန်အားကိုခဲ့ရတဲ့သူတယောက်လည်းဖြစ်ပါတယ်။ကျွန်တော်ရှင်ဒီနေ့ဘာလို့ထူးခြားသေးလဲ။နေဆိုင်ရောဆင်းနေတက်လာပါတယ်။အဲ့ဒါကြောင့်မလို့ဆက်နေရပါရှင့်။ ကုန်ချမ်းကိစ္စတွေရောအဆင်ပြေလား။ကုန်ချမ်းတွေကအခုလိုတဲ့လောက်ဝယ်လို့ရတယ်။ပြီးတော့ခုအလုံးသမားကိစ္စတွေအားလုံးအဆင်ပြေတယ်။ဘုရား။ရှင်။မေချောင်ကဘာဖြစ်နေလဲ။ခုနကကုန်ပေးရတယ်လည်းဘာတစ်ခုမှပြန်မဖြစ်ဘူး။ ဘာဖြစ်လို့လဲ။ဘာမှမဖြစ်ပါဘူး။ခုနဗာမိလိုက်တာလေ။ဟာချားလိုက်ဘူး။ဒီလေးလည်းမဖြစ်ဘူး။ပေချောဟာ။ပေချောဟာ။နေရောက်အတူတူအလုပ်တွဲလုပ်တဲ့ကာလတွေကြာလာတော့ တယောက်နဲ့တယောက်တန်ရောစင်နေညှိလာတယ်။သူ့ဘက်ကစပြီးကျွန်တော်ကိုစိတ်ဝင်စားလာ။တိတာလာတယ်။
Now, tu cina apa mah? Tapi ini tan yosine pula. Mitchell, ini jangan dibuat. ก็ถ้าก็ได้เนี่ยยังสงสัยใครจะมีชีวิตกูรู้ว่าไอ้พวกจะจะได้ใช้ยังไงแต่ถ้าจะอินเทอร์เน็ตจะมีชื่อสร้างในตัวสิ่งนี้มีชื่อสร้างในตัวนี้ไม่เอาชีวิตเลยได้ไหมได้ไหมครับ ตัวอะยังไงก็ยุ่งใส่ตัดเดี๋ยวจะนอนอนามาเว้ยอเมริกันจะพูดจะด้วยนี่บีนู่นไอ้สูเลสูตัดเดี๋ยวตัวลูกตัวเมียอายาอายาไรงูจะนอนจีนได้แค่ไหนไอ้เรื่องเชี่ย จะนอนเปลี่ยนในแค่ไหนเนี่ยเอาละเดี๋ยวนั่งรอจนถึงวันที่มาเจ้าตัวกงเนี่ยดีลูกเกี้ยวใส่อยู่เร็วๆหรือหูเสียงเดียวมันจ้าที่เราตั้งไปยุ่งยากกว่าหรือเจ้าตัวกงนี่เราต้องตัวแต่ไหนเขาไม่มาเชื่อในวุ้นใจแค่เชื่อมันต้องแค่ตัวไหนท่าอะไรท่าลูกเจ้าหนึ่งละท่าสุดท่า พาเลมิช่วยที่มากูรู้กิจการสกัดพี่คนนี้เลยมิช่วยน้ำเลยน้าเลยตีเลยตีมิช่วยน้าอะไรแค่ล่ะพาเลมิช่วยพาเลแกมาถ่ายถ่ายถ่ายสุตรงไหนทุนนี่อ่ะเลิกจะไปเจริญลุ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 ยาเลยทำไมจ้าจ้าเดี๋ยว จนอบอกยังคือใส่แต่เดมิชอฮันเองจนอบอกว่าส่งที่เลือดด้วยตัวบุจนอบส่งเพียแค่อะไรจะเอาเพียงไหนเดียวเชนี่ด้วยมาตัวเนี่ยดูจนอบอกว่าติดเลี้ยวซาจิงเกมีถ้าจะเอาเลยจนอบจูซาเก ไม่ชอบที่อยู่ไกลเลยแต่ถ้ามีโอกาสเนี่ยคุณก็ชอบที่จะชอบไปพักที่ไหนคุณก็อยากจะไปเที่ยวเลยกูพาพี่ออกมาเลยไม่ชอบ กูบอกว่ามาเมื่อคืนเดียวกูพัฒนาอุ้งซ่งอันเจ็บสาบิเจ็บแค่นี้เมื่อคืนเดียวเนี่ยกูรู้เปลี่ยนมาไม่เอาเธอดูแลแต่พัฒนาอุ้งซ่งเจ็บเมื่อคืนเดียวด้วยพี่ซีเว่ยปุ๋ยละแต่พัฒนาอุ้งซ่งเจ็บพี่รอ Good to know, we can't. Jump.
ကိုဘက်ကပူလုံးရစတာကိုဘောရောဘယ်သူမှမလာဘူးကိုကြီးရောလားသူသွားရောအခုကောင်းဝင်ခဲ့တယ်ဒီချုပ်ကိုတခုတော့ပြောချင်တယ်ဒါဟာမင်္ဂလာလေဆွဲပါမင်္ဂလာလေဆွဲဆိုအမြတ်တမျိုးနဲ့တန်ဖိုးထားရတယ်။ဒါလေးဟာပလဲတွေနဲ့တစားဆင်ထားတဲ့မင်္ဂလာလေးပဲ။ပလဲဆိုဘဝတစ်ခုရဲ့အနောက်အဖက်သဘောကိုစောင့်နေ။အဲ့တော့ကိုဟာတစ်ချိန်တည်းနဲ့မိချို့ဘဝပေါင်းများစွာပိုင်ဆိုင်မှုတွေစဉ်းစားထားတယ်။ကိုရဲ့ဘဝကိုယ့်ရဲ့အသေးနှလုံးနဲ့အရာအားလုံးမိချို့ပြေးဖို့ကိုစဉ်းစားတာမိချို့လည ခင်ဗျားတို့ကတယောက်နဲ့တယောက်အယူမူချစ်ခဲ့ကြတာဆိုတော့ခုခင်ဗျားပြောတော့တဲ့ချစ်ပုံတွေလေစိတ်ဝင်စားဖို့ကောင်းပါလေတယောက်နဲ့တယောက်ကလည်းတပေးပြီးချစ်ခဲ့ကြတာဟုတ်ဒါပေမဲ့ဒီအမှုနဲ့ဒီကိစ္စတိတ်ပတ်သက်မှုတော့မရှိဘူးဗျခင်ဗျားတို့ရဲ့ဇလန်းလေးကိုအသေးစိတ်နဲ့အနက်ဆိုင်ဆုံးသိမှဖြစ်မယ်အစခန်းမှာရှိတဲ့မှတ်တမ်းအရာခင်ဗျားနဲ့ခင်ဗျားတငယ်ချင်းရှင်နေကိုထင်ကြော်လို့မေချောဟန်ရဲ့အပေါ်မှာတဆုံတရားနဲ့တန်တရားဖြစ်နေတာအတိအကျပဲဒါပေမဲ့ဟိုတယ်ကမန်နေဂျာမှတ်မိတယ်ခမားဇနီးရဲ့အခန်းနံပါတ်ကိုလည်းခမားမေးခဲ့တယ်ပြီးတော့ဟိုတယ်မှာခင်ဗျအကြီးကြီးထိုးတာထွက်ခဲ့အဲ့ဒီတော့ကမိချောဟန်နောက်ကိုလိုက်တယ်ဆိုတာမှန်ပါတယ်ဒါပေမဲ့အဲ့ဒါသူ့ကိုတတ်ဖို့မရှိဘူးဘာဖြစ်ဖြစ်လေကျွန်တော်တို့ကပြည်သူ့ဝန်ထမ်းတွေဆိုတော့အမှုမှန်ပေါ်ဖို့ကြိုးစားမှာပဲခင်ဗျားတို့နှစ်ယောက်ကအရန်ချစ်ခဲ့ကြတာ
但你阿里问那边有这些记录，但没别的是不？啊啥咯？啊啥啥呀呀，身边超美的呀吧？这边买的那老家嘛，没超还把个土家母的撇了。你说，这不会白骗了吧？别闹了呗。那狗血哟，不会疯狂了没？你叫不狗跟哪当呢？那天没当当的呢？不狗。好的，我们等你先调戏。都你妈谁用等你啊？阿张。不狗嘛，等你先洗的是吧？你穿裤子看不着不？你晓得眼睛阿龙，可对路了。以前我阿上网就听你讲了，那你干嘛不要不哭不讲了？都阿样我听讲啥呢？都是拿来没路用，阿样叫哪个呢？罢了，哥还没叫我们用呢。用嘛嘞，没错嘞，不用嘛。不就把别人拉出来？我真的有点都安我断了，奶奶家到底都给我钱了。好的，我老让我看了，真的让我也是不可，你看我这边是哪里？哪里才是六来钱？真的没错啊，裤头里塞所有的都没得。我阿奶要我的，我也吃的。你放松啊，人。真的呀，凶了吗？真的，都怕别人说谁凶你啊，那么的。真的怕你不要你。真的，都对了，他想生你多啊。对了，我弟叫你上来。别让我来的。你那样的话，你那样好的嘛，真的没的。真的，俺那说的，真的没弟叫上来。人家那好的，人家那好的，人家不麻烦。现在刘妈那位奶奶，你叫他们人家不给我端的，都让我妈妈洗了。现在没叫喊，还多忙不忙？我打冷了不忙？带来水了，妈咪。你叫姑姑过来，我嘞，不过我倒还好，不过我变老了，别见老妈嘞。给吧，给我转几张那上回来。
你呀，都过嘛，没心里该的事。你天哪，好点。啊，你昨天半夜在干嘛？咱那在干么事？我爱好点，把咱弄掉。过么好不？真累。哈哈哈！哈，累，你昨天半夜不睡啊？真累呗？过嘛么好点？ 你讲，都要提示搞，把账给我了。爸嘞，都要一起送你旅游到路了。哼，得了，你去忙那个嘞。你瞧嘞，好的嘞，你瞧，把回来来说，去吧。行。 Hello. Hello. Ani tu ane apa la? How bye? Kita ambil di pasien siapa ba? Nenek ni aja nak saya mah, mana tu ane ini lawan, tu saya ni jangan ba. Kita ego cecik guru jangan jalan ya ba. Oh, okay ba. Jadi hari itu aku lulu biro laju kain lepa ba. Tanya kenapa saya apa nama dan tiu? Mengko, apa perlu dengan? Mengko ni ini le, lengan dah hot ya, bukan yang kuih. Kau apa? Ini hot ya, lengan. Kau dah niat cari. Ni ada apa perlu jauh tu? Mengko senyap, tui ke ni? ชาติอยู่ปุ๋ยยังชีเนี่ยสิวะผมหาไม่เจอเลยไอ้เอ๋อผมไม่เวลาแกเลยลูกแล้วไม่ท้องไม่เปลี่ยวไม่เบาใช่ไหมมาใช่จังหวะเนี่ยด้วยเนี่ยสิวะใช่เพราะว่าไม่เจอแล้วทำไมเราไม่เวลาแกแล้วเส้นทางอาลูกสองร้อยกันเลยอ่ะ Hello. Koi, phone yang call lagi mana? Pasti tu. Bukan Li Jing ama Yao Nilu. Li Jing Nilu. Ada apa lagi mana? Bye bye.
ဘာဖြစ်တာလဲဘာဖြစ်လဲဒီတော့တော့များနေရတာလေသူကမင်းကိုလိန်တယ်ဆိုရင်သူ့မှာတော့ကိုရှိလင်မရချင်းလိန်ပါကြောင့်အဲ့ဒါမျိုးပါလို့မင်းတို့ပါလို့ဟမ်အခုသွားတဲ့ကိစ္စတော့ကလည်းမင်းမိခဲ့တာဒီအားလုံးသူအမှန်တိုင်းဖြေခဲ့တာပဲအဲ့တော့သူ့မှာဖြေစရာတွေအများကြီးရှိနေတယ်မေချောဟန်အကြောင်းအားလုံးသိအောင်လုပ်ရအောင်မင်းတော်တစ်ခုခုမင်းအယုံကြည်ရဆုံးစိတ်အချရဆုံးပြောက်ကိုငှားပြီးတော့သူ့အကြောင်းတွေကိုစောစမ်းခိုင်းပါမေချောဟန်အကြောင်းငါအကုန်သိချင်တယ်စီစဉ်ယူနေလားဒီကိစ္စကိုမင်းကလူတစ်ခုလုပ်ချင်ရလားဟမ်ကိုဝင်းမအကြောင်းသိတယ်လို့ရှိဖွားကိုရောက်စူးစမ်းနောက်ကနေနောက်ခလိုက်သူ့ပြဲသွားလေဘယ်အချိန်မှဘသူနဲ့တွေ့လဲဘာတွေပြောလဲဆိုပြီးသိဖို့အရေးကြီးတယ
高林，你瞧我这当娘为的，这些白话没对上，高嘛去了，你又弄些哪门子？ 哎嘞，反正你嘛追着了不？爸，你讲，这爱看我媳妇，你不能不找我养嘛嘞？看没看没？我都累得那臭老爹了。 Thank you.
ကျွန်တော်ပြက်တာမင်းချစ်သူနေရာမှာကိုယောက်ကြောင်တွေးလိုက်ရတော့မင်းကမကြိုက်ဘူးမင်းဝင်လာတဲ့အချိန်မှာသူ့ကိုဖတ်ဖို့စံသားတွေရှိနေတာဒါပေမဲ့အခုအဲ့ဒီအပြောတွေအားလုံးငါဖြတ်စီးတယ်ဟုတ်ရဲ့ကောမင်းကမအောင်နဲ့ အခုဆိုရင်မင်းရဲ့အချက်နေရဘူးပေါ်တယ်လို့ပေါ်လာတယ်ဒီအချိန်ကြီးအခါကငါစောင့်နေခဲ့တာကြာပြီဟိုနေကလင်းငင်းတာဟောတယ်မင်းတို့မြန်မြန်ပြောအခုတော့မင်းတို့တွေငါလက်ကနေဘယ်လို့မှမပြော เนี่ยงาเสียเนี่ยนี่ซวยทุบดีโหยอกเอาลงได้ตัวบ่ตู่เลยเนี่ยเปรียบสอบอยู่เมื่อสาเหตุยังงาโหเล็งแก่บอรี่บิวตี้กระซ้าเว้ยสมมุติงาโหเส้นเจริไปเลยพี่รอตู่แม่ไฉ่ด้วยเลยงาต้องตัดขาดอยู่เพิ่นบ่คันไหนหรอกจริงๆอารมณ์เปลี่ยนไปอกุ ไอ้กองนั้นแม่งน่ะตู่เตยเตยบ่เตยงาไปเว้ยตัวจะมาเห็นเนี่ยบัวตะคูอ้าจังมึงชิ่มาตึกไปเฮ้ยมาเอ็งมาเอ็งตาลี俺到鬼马跑遍你了，我太没亏不能来。彪子，那你刚不出来，说让俺我彪子？这得啥吧？这……我……俺老先讲嘞。 弄那些错账，我们看来弄，没有办法办的没。我丢脸死了，拿我彪，哪办不好的，没有办法揭开来，阿龙我没底啊。咋的？我丢脸死了，怎么怎么搞的呀？ အဲ့ဒါပါပဲအဲ့ဒီနောက်ပိုင်းကျွန်တော်ဘာမှမသိတော့ကျွန်တော်တည်တဲ့အချိန်မှာခင်ဗျားတို့တွေရောက်လာကြပြီမေချောဟန်ပါပဲဖြစ်ဖြစ်သူဘယ်လိုပဲဖြစ်ဖြစ် ကျွန်တော်သူ့ကိုအရန်ချစ်ခဲ့တယ်ကျွန်တော်သူ့ကိုပထမမှတ်တော့
ဒါတော့တရားမဆုံးပြတ်ပါဘူး။တရားလူပြတတ်သိစခန်းမှုလဝဲအစိတ်ခံကြွားပါစကားမူလာဝဲဘယ်ရဲစကားမှာတော်ဝန်ထမ်းဆောင်ပါလဲကမာရွရဲတပ်ဖွဲ့စကားမှာတောင်းဆောင်ပါကိုပိုင်နံပါတ်ဘလောက်ပါလဲ1953ပါအခုရုပ်ရှိရှိတဲ့တရားခံမောင်ရဲစော်နိုင်ကိုတရားဆွဲတင်ထားပါတယ်စကားမူကြီးရဲ့ဆောင်ရွက်ပုံကိုရုပ်ရှိမှာတက်သိခံမှုဖြစ်ပါတယ်အခင်းဖြစ်တာပဲတရားပါလဲစတင်မာလာနေ့နေ့ဖြစ်ပါတယ်ဟုတ်ကဲ့ပြောပါအဲ့နေရာစခန်းမှာကျွန်တော်တာဝန်ထမ်းဆောင်နေပါတယ်ဟုတ်ကဲ့ပြောပါစခန်းကိုဝင်လာတဲ့တိုင်ချက်တွေကိုစီစဉ်ဆောင်ရွက်နေပါဝင်လာတဲ့တိုင်ချက်တွေကိုကက်ဆက်နဲ့အတန်းသွင်းယူပါပါပြောပါရေးဖို့ကိစ္စဆိုရင်ကျူးမဲ့ကြီးနန်းနဲ့လှည့်ခင်းမျိုးတည်င်းပေးဖို့ပါဟုတ်ကဲ့ဆက်ပြောပါအဲ့နေည2:35မိနစ်အချိန်ဖုန်းနဲ့တိုင်ချက်တစ်ခုဝင်လာပါအဲ့ဒီတိုင်ချက်တွေကိုပထမတည်င်းပေးချက်အနေနဲ့ရင်မှတ်ပြီးကက်ဆက်နဲ့တန်ပြန်တော့ပါပထမသတင်းပေးချက်ကိုတက်တဲ့ကဖြစ်တင်သွင်းဖို့ဒီအတန်သွင်းထားတာစကားမှုကြီးသွင်းထားတာမှန်ပါတယ်နော်ဟုတ်ပါတယ်သတင်းရရချင်းလက်ကင်းအဖွဲ့ကိုသတင်းပေးဖို့ခဲ့ပါအဲ့ဒီသတင်းကိုရုံးတော်ကိုပြောပြနိုင်ပါမလားဟုတ်ကဲ့ပြောပြနိုင်ပါတယ်ပြောပါမိမတယောက်ဟာအန္တရာယ်ရှိနေပါတယ်သူ့ယောက်ျားကလည်းပဲတက်ဖို့ကြိုးစားနေပါတယ်အခုညီတဲ့လူနေပါတယ်သတင်းရပြီးမကြခင်မှာအေးလက်ထုံးလို့ပြန်ပြန်ဖိုင်နဲ့အရင်နောက်ကြသွားတယ်မင်းတော့ဟာလေမတက်ခံဘူးပါအဲ့စိုက်ကြည့်အဆုံးမတတ်သေးတဲ့စကလုံးကိုဆုံးအောင်ဘယ်လိုထည့်စင်စားမလဲဆိုတာနည်းလောက်စဉ်းစားပြဒီဟုကိုနောက်ပဲအောက်တိုဘာလ10ရက်နေ့ကိုပြန်လည်ချိန်ဆလိုက်တယ这个年龄不真的受到了阿姑的不多我带点来这边你说我的别看那些要是我的小朋友阿姑杀入的真的杀下来出来阿姑把妈妈杀的မီချောဟန်ရဲ့အကိုရဲ့စာမမသိဘူးလေအားလုံးပါသွားပြီပြန်ကြည့်အခုအချိန်ကြီးကိုကအိမ်မဲ့သူ့ကြီးတခုကိုခံစားနေရတယ်ပြန်မဆိုးအောင်ကောင်းမှမှာပါကိုဒီမျိုးအခုတည်းကကိုထင်ကျော်ကမိမိစုံကိုစူးစမ်းနေတယ်။အကိုလွတ်ဖို့သူ့လုံးပါပဒီတက်တဲ့ကဓာယုံပေါ်မှာရှိတဲ့လက်ဝေရာတရားခံရဲစော်နိုင်လက်ဝေရာဖြစ်ကြောင်းရဲတပ်ဖွဲ့
တိတိချာချာသိပ္ပံနီးချာစစ်ဆေးထားတယ်ဆိုတာမှန်ပါလားမှန်ပါတယ်လက်ဝယ်ရရှိခင်ဗျာဒီခုလိုနေရစေပေးပါဒီသားရဲ့လက်ကန်ရိုးအောင်မှာတင်နေတယ်တရားခံရဲဆောင်နိုင်ရဲ့လက်ွေရာဆိုတာအခင်းမဖြစ်ပွားမီရာကင်ထားတဲ့လက်ွေရာဆိုရင်ဖြစ်တယ်နောက်တစ်ခုအခင်းဖြစ်ပွားပြီးမှမူးနေတဲ့တရားခံရဲဆောင်နိုင်ရဲ့လက်ွေရာကိုယူပြီးတော့အခင်းဖြစ်ပွားတဲ့နေရာကိုတယောက်ယောက်ကလာပြီးပြစ်ချသွားတာဟောရုံးတော်ကြော်တခုတော့တင်ပြပါရစေတင်ပြဓာယိုးပေါ်မှာလက်ပွေရာတွေ့တိုင်းတရားခမ်းလို့ဆက်ဆဲတတ်မှတ်လို့မရဘူးကျွန်တော်ရဲ့အမှုတည်းရဲဆောင်နိုင်ဟာသူ့ရဲ့အိမ်တွင်ရဲ့အစီအပင်မျိုးကိုအခွင့်ကောင်းယူပြီးတော့တယောက်ယောက်ကလုံးကြံတာမဖြစ်နိုင်ဘူးလားဒီအမှုကိုအစကတည်းကဖြစ်နိုင်ချိန်ပေါ်မှာဘူတည်ပြီးတော့ဆွတ်ဆွဲခဲ့တာလူတတ်သမားဟာစားထိုးရင်လည်းထိုးခဲ့မယ်ကျွန်တော်ဟာမေချောဟာရဲ့ဦးလေးပါဒီကလေးကိုကြည်ပြင်းလာအောင်ကျွန်တော်ပဲပြုစုစောင့်ရှောက်ခဲ့ပါတယ်သူ့ရည်စားဆိုတဲ့လူကိုဒီတစ်ခါမှတော့မတွေ့ခဲ့ပါဘူးကျွန်တော်စီကိုပဲလာခဲ့တာပါဒါကိုဦးရဲစွန်နိုင်ဆိုတဲ့လူကသူ့ကိုတန်တရားဝင်ပါတယ်ကျွန်တော်ရှိမှာပဲသူကရေရေဆက်ဆက်တတ်ခဲ့ပါတယ်ဘာတို့လူနဲ့ဒီနေနေပေါ့ဒီချိုးရယ်ဘူးရမတော်ရမေးမတဲ့ဘာသူကမိကကျွေးမိပြည်စင်တင်ရတဲ့ဘေးဘွတ်တဲ့လူကိုဒီကြောက်စားခဲ့ပါလေဒီတမီးကြည့်ပြီးလာတဲ့ခါကျတော့ဒီလာပြီနောက်တော့ခိုင်ပါဒီဘူရရတယ်ရဟဒီကစပေါ့မေရောကျွန်တော်ပဲဘုရားပါဘုရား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 
ठप ही तो आ रहे थे। अरे ना भाई ना, तो ठीक ही हमें ना ठप आ रहे लेकिन चलो चाले आ रहे थे। तने भी चलो, तू ना लाइक तो आ, तू चेंज हो भी रहा चलो अच्छा काम किया भाई, तू जी ओके से भी रहा, वो ना दिन डांगे भाई से आ, एक लोग मैं आऊँ मैं आते ही मैं पी मैं हफ्ते अम्यून में लारे सूरा फोटो में चलो जोगे वाले डॉली मैं जो है यह जब बातें सब थम के बाहुस है अन्य चलो लाते हो तू चलो छेंचा लगा ले तेरे अपन की तो एक लाते हुए तेरा खोला ये तो ऐसी जगह तेरे नाइवा तो नोटिस करा
အဲ့ဒီအိတ်ကိုရောက်တော့ဒါတလည်းနဲ့ကျွန်တော်ဒီမာရီနာကိုလိုက်ပြီးပါမေကျော်ဟာဖုန်းဆက်လို့မပေးခင်ပါကျွန်တော်တူမလေးကိုဒါနဲ့တုံးချက်ထိုးပါလေကျွန်တော်တူမလေးရဲ့အလာဘနောက်ပြရလိမ့်ရပါပြီဆောင်းတော့တရားမပြောရလို့ရှေ့အေးဟုတ်ကဲ့ဆရာဝန်ဘလောင်းကိုအတီးပြုတ်လိုက်ပြီဒီချိုးရတယ်ဒါမင်းအတွက်နီလန်းတုံပြီဒီစရိုးရသူ့လေဘင်းမှာဆွဲထားတယเอกาเยโซนายအမိတ်ချမယ်ဤမှုမှာပမာယုပြည်သူရဲ့တပ်ဖွဲ့စခန်းမှာစခန်းမှုရဲဥလှဝင်တောင်းဝင်ထမ်းဆောင်နေစဉ်အတင်းအရအခင်းဖြစ်ပေါ်သောအိမ်တို့တွားရောက်စစ်ဆေးကြရာမေချောဟန်ဆိုသူအမျိုးသမီးတူဟာဓာတ်ဖြင့်အထိုးခံရပြီးသေဆုံးနေကြောင်းတေခန်ရဲစုံနိုင်ကမိမိဇနီးဖြစ်သူဟာဒေါသလျောက်တတ်ချင်းဖြစ်ကြောင်းထို့ကြောင့်အေးအယူကပြည်မှုဆရာဦးတွေပုံမှ300နှစ်အရ
ဆွဲဆိုတင်ဖို့ခဲ့သောအမှုဖြစ်သည်တည်ခံချက်များအရတည်ခံရဲစော်နိုင်သည်တေသူဇနီးသည်မမေချောဟံပေါ်တခြားယောက်ျားတူနှင့်ဖောက်ပြားသည်ဟုတန်တရားဖြင့်မယုံသင်္ကာဖြစ်နေခဲ့ရာမှအခင်းဖြစ်သောနေ့ကမမေချောဟံကိုဤတည်ခံဓာတ်နှင့်ထိုးတက်ခဲ့ကြောင်းတည်ခံဓာတ်တွင်တရားခံဤလက်ဝရှိကြောင်းသေသူဤသွေးများကိုတွေ့ရှိရာကြောင်းဓာတုပေဒသက်တေကံဖူခင်းစစ်ချက်များအရထင်ရှားပေါ်လွင်သည်ဖြင့်တရားခံပေါ်ပြည့်မှုဆရာဥတွေပုံမှ302အရာစီရင်ချက်ချလိုက်သည်အမိတ်အဖာဥပြပါဝိတာတရားခံရဲစော်နိုင်အားပြမှုဆရာဦးရေပုံမှ302အရာတသက်တချွန်းတံရခွန်စီယံပြစ်တံချပတ်လိုက်ပြီတက်တေကပစ္စည်းများကိုဖျက်ဆီးပြီတင်ကိစ္စကိုရှုခံနေနေပြထားလိုက်တယ်။နေတယ်လားဘာမှလည်းမသိနိုင်တော့ဘူး။ငါထောင်ကြ။နောက်လာမရ။ဤချောအောင်မကယ်လိုက်နိုင်တော့။နောက်လာမေချောဟံဆက်တဲ့နာမည်အတက်ခံရတယ်နောင်တာမရမေချောဟံငါဘဝရရင်ဆွဲထုတ်ပေါ့ပြန်လိုက်တဲ့ကောလွတ်ပြီးတော့ငါနောင်တာဒူဒူပဲဖြစ်ဖြစ်ဒါမှမဲပုံးနေပုံးနေအရာရှာထုတ်နင်းဟာဒီထဲကတင်းနေနေရအောင်ခုအဲ့ဒါကိုအားလုံးဆက်ရစမ်းပါဘယ်စလဲအခုလိုမျိုးတော့အားလုံးလက်တွေ့နေပါဘူးThank you.
ငါဒီရထွက်သွားပြီငါစီပွားရေးအလုပ်တွေကဘာတစ်ခုမှလုပ်နိုင်မှာမဟုတ်ဘူးငါအဲ့ဒီလူလို့မှဖတ်ရှာငါကိစ္စပေါ့ပေါ့မင်းကိုကိုယ်စလဲတွေးတယ်ငါမရှိတဲ့အချိန်ငါစီပွားရေးအားနေပါあ、あの。အဲ့ဒီရှင်ကိုတောက်ကြည့်။မကြခင်မှာနှလုံးခုအရဲမြန်လာနေတယ်။အဲ့ဒီစေတမာနာကသူ့ရဲ့မှာရောသွားတဲ့အချိန်နှလုံးရောကနဲ့တစ်ထက်တည်းတူတယ်။ရောကလက္ခဏာပေါ်လာနေတယ်။ဒါပေမဲ့မကြောက်ပါနဲ့။မဘာမှဖြစ်ပါဘူး။ရဲတွေကိုလည်းထက်မတွက်ဘူး။ဆရာဝန်တွေတောင်းမှမင်းနှလုံးယောဂါထနေတယ်လို့ထင်အောင်ပ大壮จ่ามาเว้ยลูกถิ่นแก่ล่ะน้าบักก็จอกไปโจซาโจซาเนี่ยจะแตกจมแม่จ่าแกแต่บ่าสิเตียอุบเรียเป็ดกั่วแต่อลุกกูมากูเลยตกเลยบ่
ချောဟံကိုမင်းတတ်လိုက်တာလားမေချောဟံကမင်းရဲ့ဇနီးအဖြစ်နဲ့မင်းရဲ့စီးတဲ့ချမ်းသာမှုတွေအားလုံးကိုအမွေဆက်ခံရမှာ။ဒါပေမဲ့ကွာမေချောဟံကခုမရှိတော့မင်းလည်းမရှိတော့စိတ်မကောင်းပါဘူးရဲစုံနေတာ။ငါလည်းမင်းရဲ့ပစ္စည်းတွေအားလုံးကိုလိုချင်လို့အခုလိုလှုပ်လိုက်ရတာရှိတော့ဘေးနားမှာလဲနေတဲ့အခုပဲတွေ့တယ်ခုမှတရားရတာလေအဲ့ဒီကနေပြီးတော့အခုဒီလိုခေါ်လာဒီရင်ကဖဖေရဲ့အပန်းဖြစ်အိမ်လေဖဖေရဆရာဝန်ဆိုတော့ဖဖေကိုညီနဲ့ကိုရဲ့ကြီးစံထိပ်ဖို့ထုတ်ခဲ့တယ်အဲ့ဒီနည်းနဲ့အခုခဲ့ခဲ့တာကိုအသက်ရှင်နေတာတင်းလို့ရည်ကြီးကိုတင်းလို့အလိုကျေးဇူးဆက်ရတယ်ကျေးဇူးဆက်ခြင်းနည်းနည်းလေးကောင်းလို့ဒီအမြတ်ပြန်ကောင်းလို့ရမယ်ကိုထင်ကြုံမကြည့်ထင်ကြုံမတွေ့တွေ့အောင်ပြန်ရှာရ
ကိုထင်ကြောင်းတတ်ပြီးရဲ့အချင်းကြောင့်ဒီလိုလောကပြည်မှာနေရတဲ့အချိန်ပဲဒီတင်းစားတယ်မကိုတင်းတို့တင်းပါလာသူမမလေးမအခုပတ်ဆိုင်နေတယ်ဟိုတေးကြီးတစ်ခုကိုဝယ်ပြီးအောင်မြင်တဲ့စီပွားရေးသမားတစ်ယောက်ဖြစ်နေတယ်တင်းကားတက်ကတော့အောင်ဖယ်ပြေးနိုင်တွေ့ကြတယ်မင်းကိုတွေ့အများကြီးပင်ပန်းခဲ့ရပြီကျေးဇူးပြုပြီးတော့ကိုယ်နောက်တစ်ခုလောက်ကူညီပါကိုချင်းကျော်နောက်ကိုလိုက်သွားခြင်းလေဟမ်ကိုရေးတွေကတဲတဲလိုက်ရှာနေတာလေမိချောဟန်တတ်တဲ့လူကိုမိဖို့တွေ့ဆွန်စားမှုတိုင်းကိုကိုရှင်းဆိုင်မယ်တင်းလို့ဟုတ်တက်ကြည့်လားကိုကိုမျိုးကိုမျိုးလားဟုတ်တယ်မင်းတင်းတယ်မလားဟုတ်တယ်ဟောကလေးကိုမျိုးကမန္တလေးမှာတစီမောင်းနေရလားဟုတ်တယ်ဒီမောင်ကမောင်းက3နှစ်လောက်ရှိနေပြီကိုမျိုးကလေဟိုအတင်းနေနေငငယ်လေးတွေက
Maisui. Dan ni ni utara. Han ni mau cuci lagi lah poli. Hah? Mau bangun? Ah, okay. La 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 la. Ngakal ni, milu tua je ni, lagi pun ni. La, la. ผู้เผยเอาเนี่ยผู้เผยเนี่ยจะจ้างอย่างพอไม่จ้างอย่างไม่พอฮะไอ้หัวเดียวไปเนี่ยดูเลยล่ะยังช้างล่ะกูว่ายังงอนนี่ลาพี่แล้วพอได้เวลาตัวนั้นไม่เอาพูดทิ้งจ๋อเลยไม่อยากจะตู้ฉิจาเลยไอ้หัวเดียวจุดเดียวพอไปลงไม่ได้หรอกใครไม่อยากไหนมึงเนาะกูหัวเดียวอยู่ยังดีล่ะเนี่ยอะไรสิไอ้หัวเดียวเนี่ยอันนี้ซ้อมหัวเดียวตัวโจ๊กตัวนี้อันนี้ซ้อมอ๋อพอพี่ ไอ้พ่อเดียวเลยมองมองเอาไปเอาไปแกยาวแกตื่นเลยที่สาชีเองที่ฟุ้งนั่นแบบไหน แกเจ้าอาณาจักรดูจีนมาขมิ้นทีนี้อ่ะทูจ้าเรนนี่บ้างฉันเอาดีฮอเดย์อยู่ไว้ไรด่าฮะต้องลาบจีเรนนี่บ้างแล้วถ้าเรดีลูฮอเดย์มีอยู่ไว้บ่ได้ฉันเอาทับพี่รอซีซีนี่บ้างนี่บ้างเว้ยซีซีนี่ไอ้เจ้าทีนี้มาเอฟรีดามยาโกเอ็กแคนจีมุยอะไรแล้วถ้าจ้องยันตุคุชิบ้างเอ้อแล้ว จะน้อยเฉยๆนี่จะเล่นเนี่ยไม่เสร็จปิ้วว้าวไม่ท้อหามาเลยจ้ะ
้ามาเตะเตะเราไม่มาเกี่ยวสวยโอ้แม่ที่อาอยู่ที่มาหมดเชื่อว่าเธอเชื่อใจจ้าอะไรด้วยอากูเลยเบี้ยมาปองนี่ทำลูกอากูมาจู่ลงเงี้ยเลยลุกตามมือด้วยกูมาไม่ชิวเฮ้ยงาอุตส่าห์เนี่ยเปลี่ยนตะเคียนงาจะกลับเปลี่ยนเสียงละไม่ชัวร์ฮะกูเชื่อแค่เดียวลูกเองกูยังซีซีช้างอ่ะจ่วยว่าไม่ได้ตุกูมันชิคเก้บุสราตัดดีอย่างไรกันชิคเก้ทำอะไรอยู่ไม่ได้บารอกูไม่ได้ยังไม่พอกูนั่งชูท่าเนี่ยชูเลยไม่มากูว่าไม่ดีอ่ะตู้ชิดตู้เลี้ยมเอาโคตรเรนี่เอาเมียอะไรเฉยมากูยังมีสิ่งเดียวไม่ท้ามากูจะส่งตังเงี้ยเจ้ากูไม่มาเนี่ยจีนู้นี่เอากูดีใจไม่ได้ไปจีนี่อ่ะตู้รู้จุดหนึ่งเลยมาก้าวมือแต่ยาวไปเลยอ่ะพี่เป็นอะไรก็ยาวไปเนี่ยเปลี่ยนไปในเส้นเงี้ยบ้ามาพบกูรู้ตัวเราเองในเส้นเงี้ยบ้ามวยอ่ะสมศรีตัวกูเปลี่ยนไปในเส้นเงี้ยบ้าละกูไม่รู้เลยชอบส่วนสายดาวที่ฮอเดย์คู่กับองค์ยานาบ่เนาะดาวก็ตะมีแหดีรู้ผิดหรอกกูอายีจูซาทาละตะมีเลยกูแน่จริงเนี่ยมันแน่จูซาได้ติล่ะพี่รอกูตะมีเล่นๆเล่ซาได้อะชันละอถิ่นจีเลยพี่รอกูบอกว่าตะคุณบ่เลยตะมีก็คงไปจ๋าโอ้สอดแกตัวเนี่ยนี่มันก็เลยตะว่าอุ๊ยทําอะไรล่ะตะมีอยู่ชิดตัวก็ตะเกล่ะตะเกบ่อุ๊ยพวกเรานี่ยังชอบด่าเอริโดนี่แหละดิจูเนี่ยตกท่าเลยฮ่าๆๆเฮ้ยตะมี้ไอ้ตัวนั้นน่ะเหมือนเนาะก็ดีสักอย่างนี้สักอย่างนี้จะเสียที่ GP ต้องมีน่ามาอุ๊ยพี่นี่ตู้ลีงาชาคนนี้ชิกูเบสเฮ้ยเดี๋ยวก่อนนี่ยังไม่ได้หนีไปด้วยแล้วเราไม่ได้มาจ้องตัวอะไรเจ้าก็ยันหน้ามาเปล่ายันหน้าเปล่านะขมย่าเนี่ยเทนจ๊อခင်ဗျားတို့ကကျုပ်ရဲ့နှောက်ရုံဓာတ်နဲ့ထိုးတယ်ကျုပ်ကတော့ဘာပဲဖြစ်ဖြစ်ရှိရမယ်လို့
ထင်ကြောကြည်စံကြောင့်ကြုံမသိခဲ့ဘူးတိုင်းမဲ့ခုတော့ကြုတ်ရဓာကြောင့်ခင်ဗျာသိရတော့ဖေကျော်ထင်ကြောဒီရောက်မယ်ဦးလင်းမဆိုင်ပါဘူးတို့ခိုင်းလို့ဦးလုံးရမှာဦးဘယ်လိုပါလဲကောမေချောဟန်ကိုခင်ဗျာတက်ခဲ့မေချောမေချောတို့မတည်ဘူးတို့မတည်ဘူးအဲ့ထင်ကြောမင်းကိုလင်ခဲ့လားမင်း လူတမူးထောင်မကြကြတူတော့ခဲ့တာဒါဆိုရင်အဲ့ဒီညာအသက်ခံရမင်းမင်းပြတရားပါကွာဒါကြီးကထင်ကြုံပြီးတော့လုံးကြံခဲ့တာဦးပြောပြပါမယ်ကွာအဲ့ဒီညာမင်းအရက်ဒီအမှုလုံးပြီအိပ်ပြောင်းနေတဲ့အချိန်မှာ ငါအပြည့်မရှိပါကွာ။ငါမတတ်ပါနဲ့။တရားရုံးကငါမင်းပဲပြတ်တိလိုက်ပြီးပါမယ်။ ไปไล่น่ะแหละ
Lai ba bdu shi le. ไปซะแค่อ่ะกูเยซอนะไม่ทุลงว่าไม่ฉิบนี่แหละเนี่ยจะต้องคันหาเนี่ยมองมองไม่ทุลงว่าซุ้มๆคันอ่ะ你瞅我变不多完了呢？你瞅我变不多完了吗？你瞅，妈，我这还有事情呢。 我怎么了？妈，我也变不拉了。哥，弟弟，弟弟，不读了，不读，我弟弟还没信你嘞。别嘛，不读了。哈哈哈！没错，对的，这也没骗人。 那嘛，刘弟要追的，表都丢了。姑娘来了，那嘛，刘弟要追的，表都丢了。姑娘来了，没意思嘛？干嘛嘞？没招的给追来着，没招的给没招，那今天我追来着。干啥没招？没一千一年的，没一千两的，对吧？
没有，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 
ว่าก็เราตีชาน้าหนอมาทีนี้ว่ายังจังมาเลยพี่สิงอุ้งสาวยังไม่ได้ดูใช่ไหมทุกคนว่าทีนี้ว่าเด็กน้าบุกกับกุ้งสาวกูไม่รักกันหรอว่าจะดูดีกว่าตุ๊กตุ๊กเนี่ยไม่ได้กูหรอกว่าเกย์จริงเลยที่ดูดีกว่าไม่ดีเนี่ยเสียใจรักกันหรอ ไม่สิเจ้ามองผมที่เจ้าต้องเจอเนี่ยไม่ยุ่งเลยสุราดูดีอาดงก็เปลี่ยนเชิงไม่สิมันมาวุ่นสุราดูดีอาดงก็ชิมาเต็มที่เปลี่ยนเชิงไม่ยุ่งเลยสุราดูดีอาดงก็ติดตัวกันดูสิตัวอ่อนยิ่งเลยไม่งู ตู้หัวเตี้ยแท้มาเสียยันนี่เกิดต้องเช่าเราไหมเป็นสิ่งไม่ฟังลูกกูเข้าใจเธอต้องยอมรับมาเช่นไรเนี่ยเช่นไรเนี่ยน้องมาน้องที่เราอยู่ด้วยมาบ้างมาน้องมาบ้างไปเลยเราจะสารุว่าเราเชื่อคุณนี่เปล่าอุ้ยตีตัวเราไม่ตีมาบ้างไอ้เจ้าตาแค่ลูกเราไม่ตักขยันนะไอ้เด็กน้อง ที่ชอบสมบัติว่าจะเอาที่ชอบฟ้องแต่ผู้ชูสาเลยจะมาไม่ยอมจะมาไม่ยอมสิ่งที่เอ็งกังวลไม่ต้องเรียกพ่อมาละไอ้เจ้าสิ่งที่เอ็งไม่ยอมตัดจอมเลยก็ต้องเป็นอย่างตัดมันเนี่ยสิ่งที่เอ็งต้องจีบเลยไอ้สิ่งที่ว่าเนี่ยเป็นเรื่องที่ต้องไม่ต้องเชื่อในมิชิโร่ ไม่เนี่ย ไอเดียนก้องเนี่ยมันโตเลยเนี่ยกูมีไอเดียเนี่ยยันโตเลยคู่ส่วนเนี่ยมีชัวร์ทิ้งชัวร์ประมาณลงว่าอยู่ที่
ချင်းမတွန်းတာတော့ရှင်ရှင်တို့မှာတော့ဒီမှာပြင်မှာတော့ရှင်ရှင်တို့မှာတော့再有那阿米亚地方拿着卡探探来吧您最吓多了打完不后明我阿特心也念来一下路暗熬了最衰没死啊高年路里的要他阿弟大爷大爷别着急妈妈听着听看听着了别着急妈妈没路崩了路得的你啊天着开奶奶用啊你哪里有那里的那里的大明也没个那里的马路那要得啥这天不用给家里哎呀大我没那么高呢没妈的要也生的啥啊这表给我也转角好了这天吧啊没有什么东西哎呀哎呦多久年数那没人吃也嘛偏看不来嘛。哎呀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 我没有在呀嘛见那边没转。没有肚里熊熊没熊熊没吃肚没吃清我不如那熊呢那就来没么好言这要要啊没敲喊我大家来那这条路没标准
เตยดาတော့มาแม้มาอเปกแก้นน่ะที่แม้มาไม่ติไล่เสียอ่ะเอ๊ะเดี๋ยวเสียชัดเอ้ยช้อหันฮะปะตอกตอได้มาเลียเลยเอาไปอเมียถုံแม่ตัวนี้มันลาแกไม่อเมียซ้อตั๊กแก Emitim. Ne nga uttisa hauke. Ne ye cizani ya ne uttisa. เมจีซันเนี่ยง่าโอ้ตื่นออกมาตัดหน่อยดังแม้เมี้ยติสาผอกปูง่าเนี่ยนะลงดาวอสิทธิ์ใสอมัวมัวกวยออกควยปิดแค่ดีเฉยเมี้ยโอ้ตัดปิดเฉินน่ะสิทธิ์เนี่ยง่ามา ไอ้อริสาจุมาตะแม่ทูงาเยปิสิริอาลงงาเปียนฮ่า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 ฮ
没有亲密的追，我把事都忘了，对了。哎，你心情强大，目的对。哎，这个不错。哎，你为了那位，没瞧上阿弟弟。 来着，是那边的呢。我回来时候把门锁了，我没。
我一转面都没压了，这苦了气。没阿爹没看还有。没啥好干嘛？阿叫我，阿爹要听我。 这个好老子，这啥么戏的啊？哎，下来！
我看不到了。ไม่ต้องทำอะไรกูไม่ใช่มันในไหนมาของกูเองกูไม่ต้องไม่ต้องอย่าทำเด็ดส่วนไม่ต้องทำอะไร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 ไม่ต้องทำอะไ
nga min paw ma chit de ya pi wa de tan dai ni naw ka min wo twi ya de nga ma min paw wo tin de se yi chi mi chaw haw ku mi lai ko yin ne